ချစ်မော်တရားပစုံလေးနဲ့စားကြပါဦး嗯，我那不要这个啊，臭呢啊！嗯，哈喽，妹妹啦，今天今天啊，今天来说说市场外地多阿比哟，今天。สีตัวเว้ยแม่ทีนี้เล่ฟ้าดิชัดสามเนี่ยไล่จีบเอาเนี่ยเนื้อเสียงเนื้อเสียงเสียงกระเทียมเสียงกระเทาดิมันเสียงสังกระเทียมก่อนงั้นมาเอาเนื้อเอาดีอ่ะมาเดี๋ยวที่โลวิลาร์ใครยาวหน่าวะสีอยู่ยาวหน่าวะเนี่ยนี่เนี่ยใจงานที่มันเตะกูเนาะเตะจะใจก็เนี่ยตะคาตีมายาจองอเมยใส่เจอตัวมันสื่อได้อเมยเย็นใส่เจอได้นี่น้องเวอร์ไม่กลัวฮะเนี่ยมันเนี่ยอยู่เลยอ่ะโดนด้วยดีดีกว่าก็หาดูนะเอามาไปเอาแล้วเนาะแล้วมาเอาทุกอ่ะตัวอ่ะกูได้900ได้900900กูซื้อน่ะมา20ดอกซื้อน่ะ200เนาะ20ดอกซื้อน่ะ200ใช่ป่ะมา200ดอกนี้อ่ะเท่าไหร่ไอ้บ่เซ็งแค่20อ่ะเนาะ20อ่ะป่ะอเมริกาเนี่ยเจอตรงนี้อ่ะกูซื้ออ่ะเนาะ2,000เลยนะ2,000สมองเล่นเพียงแต่จอมันผสมนะผสมเอาป่าดีเนาะโอเคจนซะပြီးတော့ซ่าပါတော့မှာခင်ဗျာတို့မြုပ်ဆုံဆုံလင်လင်ပေါ့เนาะချင်ဘတ်တွေလည်းဝယ်လာတယ်ဟလာအသီးရွက်တွေရောပေါ့เนาะပဲပြုတ်စီတက်လေးရယ်နောက်တော့တခါချင်မောင်ရဲ့ကြော်လေးပေါ့เนาะချင်မောင်ကအချူကြော်လေးကလေးရှိရတဲ့ကြောင့်ငပိရည်လေးရယ်ကျွန်တော်နောက်ထပ်တခါအမဲသားကိုမှပြုတ်ပြီးတော့မှကြော်ထားအောင်เนาะပြုတ်ကြော်လေးရယ်ซ่าပါမယ်ซ่าပြီးတော့စားကြပါအောင်ခင်ဗျာယူရှင်းရှင်းပဲခုံးကသေးနေရောလေဟိုပါဖြစ်တယ်ကျွန်တော်စားချင်တာထည့်လိုက်မယ်ပေါ့နော်ထည့်ပြီးတော့မှကျွန်တော်ဒီဇိုင်းတိတ်တထိုင်စားမယ်ပြီးရေးစမ်းနောက်ပြီးတော့ဒီကကျွန်တော်မုံလာဦးဖြူဒီမှာပဲဒီတော့ရှုံးပြီးဒီစမောင်ကျော်လည်းထည့်မယ်ကျော်တဲ့ကြတဲ့လက်နဲ့ပဲထည့်လိုက်တော့မယ်နှစ်တုံးကဲအားဆိုရင်စားကြပါအောင်ခင်ဗျာဆက်ပဲအင်းကြောင်စားသေးကောင်းလိုက嗯。对吧这就是谁能杀木木的呢嗯。
။ဟုတ်လားဟုတ်အချင不要冒险嗯好了嗯猪那样好了做工可以做了都是要收收的呢你别做了不要提到姑娘都是要来大家送的烧肉是呗ဒါပါရွက်တယ်လေဆန်ရတော့ပြောရပြောလိုက်တယ်ကျွန်တော်အပွင့်လေးရောပါဆန်ရတော့ပြောရပြောလိုက်တယ်ဒါမှမမမမိဘူးဟောလာဟာမျိုးဟမ်可以啊我不要误我不要不过我不要误前面嗯我不想想不要想帮来了ထသံအပိယငယ်တိမောငယ်တိစိမ့်နေရောတမ္မာတိရောတမ္မာတိထဲရရကောတမ္မာတိရောထဲတာချင်းချင်းလေးဘောခိုင်းHmm.
ချစ်မာတို့ရဲ့ပစွန်လေးနဲ့စားကြပါဦးကျွန်တော်တို့ဒီမျိုးကမာပြီးတော့ကျွတ်တာတော့တော်တော်လေးဟောတော့ညံ့တာပါဖြူတော့不会呢嗯嗯我那边的给俺出呢ဒီနေ့တို့ဆက်စားပြီးတော့ဒီတော့ပဲပြပါခင်ဗျာနောက်နေ့မှလည်းကျွန်တော်ဖေးတော်မယ်ပါဆက်ဆောက်မြေကြည့်ရှုအားပေးကြအောင်ခင်ဗျာကြည့်ရှုအားပေးကြရောက်ချင်းစားလို့ကျေးဇူးအများကြီးတင်ပါတယ်နောက်နေ့မှပြန်လဲဆုံတွေ့အောင်ခင်ဗျာအားလုံးပဲတဒါ